ଅଛେ। ତ ଦେଖ, ଆମେ କାଁ କାଁ ମସ୍ତି କରୁଛୁ। ଦେଖ। ଧୀରେ ଧୀରେ, ମୁଇଁ ତୋର ଚଲାସି। ତ ଦେଖ ଏଠି, ଆସ, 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 ଦେଖ ଏଠି କାଏଁର ମେଡିସିନ ପୁରା ଏତେ ରଖା ହେଇଛି। ଖାଇମା ରେ ସିଧା। ମରଲେ ଏନ୍ତା କେହି ନି ହସନ୍। ଆରେ ଚଲୋ, ଚଲୋ, ନାପି ହୁଅ, ଦୂର, ଦୂର। ଭାଇ, ମୁଇଁ 40 ଅଛେ। 40। ଛି। ଏଇ ଝିଅ 40 ଅଛି। ଆସନ୍ତୁ ଟିକେ, ତମେ ଆସ ନା ଝିଅ। ଆଉ ଏଟା 45। ଏଖନ ମୋରଟା ଦେଖା, ମୋର ପଛ। ପହଲେ ହେନେ ଦେଖାବୁ ହେ। ପାଖେ ଯା, ପାଖେ ଯା, 50 ଦେଖା। ପୁରା 50। ସବ୍ ପୁରା ଦେଖ, ସେ ପୁରା 45, ପୁରା ସେମ୍ ଦେଖା, 50। ଡକ୍ଟର, ଶସ୍ତା ଡକ୍ଟର। ଏଟା ତ ଦିନରେ ମରିଦେବା ଲୋକ। ଶସ୍ତା ଡକ୍ଟର। ଶସ୍ତା ଡକ୍ଟର। ନଲ୍ଲା ଡକ୍ଟର। ଆଜ୍ଞା, କେନେ ପଢ଼ିଥିଲ? ଆମେ ଏଇ ସ୍କୁଲରେ ପଢ଼ିଥିଲୁ। ଆଉ ଏଟା ପେସେଣ୍ଟକେ ଆସ ଦେଖାବ। बंद करो, हाथ जोड़ के मैं मोदी साहब से गुजारिश करता हूँ। ଆସ, ପେସେଣ୍ଟକେ ଦେଖାବ। ଆରେ ତୁମେ ନି ଜାନ, ଦିଅ, ମୁଇଁ କରୁଛେ। ଏଟା ହେ ଆମର ପେସେଣ୍ଟ, ଦେଖି। ଆଉ ଡକ୍ଟର ଦି ଦେଖା। ଏ ଦେ ଆମର ଡକ୍ଟର। ଅଧା ଅଧା ବି ଶୁଣା। ର, ର, ର। ସାଉଣ୍ଡ ଦିଅ। ତୋର ଧକ୍ ଧକ୍ ନି ଶୁନା, ମରି ଯାଇଛ ଲେକିନ୍। ଭାଙ୍ଗି ଯାଇଛେ ଷ୍ଟେଥୋସ୍କୋପ। ହଁ, ଷ୍ଟେଥୋସ୍କୋପ ନା। ତ ଏଟା ଦେଖ, କାଣା କାଣା ରଖା ହେଇଛେ। କାଣା କାଣା ନି, ଏଟା ଇଏ ହେ। ଟେବୁଲ। ହଁ, ଟେବୁଲ, ଟେବୁଲ। ଏନ୍ତା ବସିକରି ଲେଖା ଲେଖି କରବେ। ଆମର ବେଲେ ଯେ ଶସ୍ତା ହେବି, ଉପରୁ ପାଏନ୍ ଝୁରୁଥିଲା। ଏଟା ଆମେ ଉଠେଇକି ନେଇଯିମୁ ଘର ନା। ଚିଡ଼ିଆର ଘର। ଚୋରି, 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 ଚୋରି। ଚୋରି, ଚୋରି, ଚୋରି। ଏ ଚାବି, ଚାବି ଲକେଟ୍। ଏବେ ଆୟତ ଚିତ୍ର। ଗୋଲ। ଦେଖି ପାରୁଥିବ, ଏଟା ତାର ବୟଫ୍ରେଣ୍ଡ। ଏଇଟା ହିଁ ମୋର ଜୀବନ ସାଥୀ ହେ। समझ रहे हो? समझ रहे हो आप? समझ रहे हो ना? ଯେ କପଡ଼ା ନି ପିନ୍ଧିଛେ, ଏଟା ଅଲଗା କଥା ହେ। ଗୋଟେ କାହାନୀ ପଢ଼ୁଥିଲୁ, ମାନେ ଗୋଟେ କାଉଟା ପ୍ୟାସା ଥିସି ଖରା ମାସେ, ଆଉ ହେ କାଉଟା ଏଖନ ତକ୍ ପାଏନ୍ ନିହା ପିଏ ଭଲସେ, ମାନେ ଏଖନ ତକ୍ ପ୍ୟାସା ଅଛେ, ମାନେ ଛୋଟ ବେଲୁ ଏଖନ ତକ୍ ପ୍ୟାସା ହିଁ ଅଛେ। ଏଟା ହେ ମୋର୍ ଅଙ୍ଗନବାଡ଼ି। ମୋର୍ ହେ କା? ହଁ, ମୋର୍ କହିଲି ରେ। ହଁ, କହିଲି ତ। ହଁ। ଆସ ଯିମା ଆମର୍ ସ୍କୁଲ ଦେଖି। ଏଟାକେ ସ୍ପିଡ୍ ବନେଇ ଦେବୁ ଟିକେ ବସ୍। ଆଉ ଏଟା ହେ हमर लेटରିନ୍ ବାଥରୁମ୍, ଯେନେ ମୁଇଁ ଝାଡ଼ୁ ପୋଛା, ଝାଡ଼ୁ ପୋଛା। ଏଠି ଆମେ ଏନ୍ତା ଘେସି ହଉଥିଲୁ କି କାଣା ଫଟେଇ ଦଉଥିଲୁ ପିଙ୍କି? ପେଣ୍ଠୁ। ଆସ, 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 ଗୁଟେ ଜିନିଷ ଦେଖ। ତ ଏଟା ହେ ଆମର୍ ଅଫିସ୍ ପହଲା ରୁମଟା, ସରି, ହେ ଗୋପବନ୍ଧୁ କକ୍ଷଟା। ଆଉ ହେଟା ପତା ନି କାଏ ରୁମ୍, ଆମର୍ ରେ ନି ଥାଇ। ଆଉ ଏଟା ଏକ ଦୁଇ କ୍ଲାସ୍ ହେ। ଆଉ ଦେଖ, ଏଠି ଆମେ ଠିଆ ହଉଥିଲୁ, ଜନ ଗଣ ମନ ଅଧିନାୟକ ଜୟ ହେ ଗାଉଥିଲୁ ହେ। ତାପରେ ଆଉ ପିପଲ ଗଛ ଦେଖା ତ କେମିତି। ଏ ପିପଲ ଗଛ ଏଟା ବସି ବାଲା ଯେନ୍ ଅଛେ, ହେଟା ବି ନି ବଲୁଥିଲା, ଆମେ ଗୋଲ ଗୋଲ ଘିନ୍ଦରି ଘିନ୍ଦରି ଛୁଆ ଛୁଇ ଖେଲୁଥିଲୁ, ଲୁକା ଛୁପି ବି ଖେଲୁଥିଲୁ। ତାପରେ ଏଠି ଭାତ ଯେନ୍ ଆସୁଥିଲା ଖାଦ୍ୟ, ଏଠି ରଖୁଥିଲେ। ଏଟା ତିନି କ୍ଲାସ୍, ତିନି କ୍ଲାସ୍। ଗାଇସ୍, ଦେଖବ, ଏନ୍ତା ନି ଭାବବ କି ଆମର ସ୍କୁଲଟା ଭୂତ ବାଙ୍ଗଲା ହେ, କୁଛ ନି, ସଫା ସୁତର ନି। ସରକାରୀ ଛୁଆ ହଉ, ଏନ୍ତା ନି ଥିସି ସରକାରୀ। ନି, ସଫା ସୁତର ଥିସି ଯେ, ଏଖନ୍ ଇଏ ଚାଲିଛି ନା, ଖରା ଛୁଟି ବେଲେ ଏନ୍ତା ଟିକେ ମଇଲା ହେଇଯାଇଛି ଆଉ। ଓଡ଼ିଶା ମାନଚିତ୍ର। ଆଉ ଏଟା ସବୁ କରୋନା ବେଲେ ବନିଛେ, ନିଲେ ତ ନି ଥାଇ ଆମର ବେଲେ। ଆଉ ଏଟା ଚାର କ୍ଲାସ୍ ହେ। ଆଉ ଏଟା ପାଞ୍ଚ କ୍ଲାସ୍। ଆଉ ଏଠି ଖାଇ ଛୁଟି ହଉଥିଲା ବେଲେ ଏ ସାଇଡ୍ ବସିକିରି ଖାଉଥିନୁ, ଆଉ ସେ ବାରଣ୍ଡାରେ ପିଲାମାନେ ବସୁଥିନୁ। ଟିଫିନ୍ ଆଢା ନେଇ ନେଇ ଆସୁଥିନୁ, ବାଟୁଥିନୁ। ଦେଖ, ଝରକା ଖୋଲା ନି। ବନ୍ଦ ଅଛି। ଦେଖ, ଏଖୁନ୍ କେତେ କଚରା ହେଇଯାଇଛି, ଖରା ଛୁଟି ଚାଲିଛେ। ଏନ୍ତା ନି ଏନ୍ତା ନି। ଇଏ ହେଇଯାଇଛି। ଆଉ ଏନେ ପତାକା ଉତ୍ତୋଳନ ହେସି ଅଗଷ୍ଟ 15, 2026, 2026 ସରି, ଜାନୁଆରୀ 26। ଏନେ ପତାକା ଆଉ ଏନେ ଠିଆ ହେଇକିରି ସଭେ ଜୟ ଗଣ ବି ହେସି। ଆଉ ଏଠି ଠିଆ ହେଇକିରି ପ୍ରାର୍ଥନା ହଉଥିଲା, ଏଥର ତ କେଜାଣି ଭସେଇ ଦେଇଛି। ଆଉ ସେଠି ନଳକୂଅରେ ଆମେ ଧୁଇ ହଉଥିଲୁ ଭାତ ଖାଇକିରି। ଆଉ ସାଙ୍ଗମାନେ, ଗୁଟେ ସିକ୍ରେଟ କଥା କହିବି, ଆମକେ ନା ଖୁଗା ଲାଗୁଥିଲା ନା ବୋଲେ ଆମେ ଲେଟ୍ରିନ୍ ନି ଯାଉଥିଲୁ, କେନେ ଯାଉଥିଲୁ କହିବି, ଆସ ଦେଖ। କେନେ ଚଢୁଥିଲୁ ବି ୟାଦ ଅଛି। ଦେଖ, ଆମର ଗେଟ୍ ତ ବନ୍ଦ ଅଛେ, ମେନ୍ ଗେଟ୍, ଲେକିନ୍ ହିଆଡ଼େ ଗୁଟେ ନଦୀ ଅଛେ, ତଲ୍ ଦି ଖଣ୍ଡାଧାରା, କନ୍ଧାଧାରା, ହଁ, କନ୍ଧାଧାରା। ହେଦି ହଗି କାଜି ଯାଉଥିଲୁ ସାଙ୍ଗମାନେ, ଆଉ ପୁରା ପାହାଡ଼ ପାହାଡ଼, ଝୁଣି ଝୁଣା, समझ सकते हैं। ଆଉ ଆଇମୁ ପୁରା ଲେଟ୍ ଲେଟ୍। ଏହି ପିପେଲ ଗଛେ ପେଚା ରହିସି, ଯେନ୍ଟା କି ଆମେ ବହୁତ ଡରସୁ। तो ये देख सकते हैं, ये ଏଟା ଚୌକ ହେ, ଯେନ୍ଟା କି ମୁଇଁ ଅଙ୍ଗନବାଡ଼ିରୁ ଚୁରେଛେ। ତ ଦେଖ ସାଙ୍ଗମାନେ, ଆମର ବେଲେ ଏଟା ବିଲକୁଲ ନି ଥାଇ, ଏଟାକେ ବି ବନେଇ ଦେଇଛନ୍। ମାନେ ସବୁବେଲେ ଏନ୍ତା କାଁ ହେସି ଯେନ୍ ଏନେ ଧରିକି ବୋଲେ ବି ନି ନା, ଲୋକମାନେ ପଡ଼ମି କି ନି ହେଟା? ଭାଙ୍ଗି ଯାଇଛେ, ଠିକ୍ ଅଛି। ଏନେ ମୁଇଁ କେନ୍ତା ବସବି ରେ? ବସ୍। ପଡ଼ଲି ହେଲେ ଗଲା। ଏ ଜୋର୍ ସେ ନି ହୁଏ। ତ ଆମର ବେଲେ ସବୁ କିଛି ନି ଥାଇ, ଆମେ ଖାଲି ଏମିତି ଗୋଲ ଗୋଲ ଘିମରି ଘିମରି ଖେଲୁଥିଲୁ। ଆଉ ପେଚା ଥିଲା, ଭୂତ ଥିଲା, ଡରୁଥିଲୁ। ଆଉ କାଁ କହିବି, ଏଇଠି 1ରୁ 5 ପଢ଼ିଛୁଁ, ଅଙ୍ଗନବାଡ଼ି ପଛଲା ଆଡ଼େ ପଢ଼ିଛୁଁ, ଯେନେ। ଆୟୋ, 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 ଆୟୋ। ଧୁକୁ ବି ଥିଲା, ୟାଦ ଅଛି କି ନି? ଯା ଧୁକବୁ ଟିକେ। ଏ ରେ, ଅଜଗର ସାପ ଥିବା ହେଲେ। ଲୁକା ଛୁପି ଖେଲୁଥିଲୁ ବେଲେ ଏନେ ଢୁକୁଥିଲୁ, ଏନେ। मजाक था। ये सब क्या देखना पड़ रहा है? अच्छा है मैं अंधा हूँ। ଆଉ ଏବେ ଯେନ୍ ଏଟା ଗଛ ହେ, ଏ ଗଛ ନାଇଁ, ପତରରୁ ମତଲବ ନଖ ସଫା କର। ହଁ, ଲାଇଟ୍ ଧର, ଏଟା ଝୁଠା ଇନସାନ ହେ, ଗାଇସ୍। ନି, ନି, ରହ, ମୁଇଁ ଦେଖଉଛେଁ। ଦେଖ, ଟିକେ ଦେଖ, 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 ମଝାରେ କେତେ ଥିଲା, ଛାଡ଼ି ଗଲା ନା? ଲେକିନ୍ ବହୁତ ମେହନତ କରି ପଡ଼ବା, ତ ଏତେ ମେହନତ କିଏ କରବା? କେହି ନାଇଁ। ଚଲ। ଏଟା ହେ ଅଙ୍ଗନବାଡ଼ି ସ୍କୁଲ, ଏଟା ଆମର ପଛଲା ଆଡ଼େ ଅଙ୍ଗନବାଡ଼ି। ତ ଏସବୁ କିଛି ନି ଥାଇ ଆଗେ, ସବୁ ଗଛ ଫଛ କିଛି ନି ଥାଇ। ଏଠି ଏଟା ଏ ୱାସରୁମରେ ଆମେ ହଗୁଥିଲୁ, ମୁତୁଥିଲୁ, ନୂଆ ଆଡ଼େ ବି ଯାଉଥିଲୁ। ତାପରେ ଏଟା ବି ନି ଥାଇ, ଏଟା ଆମର ତ ଧୁଲି କା 5 ରୁପିଆ। ଘେସରି ହେଇଗଲା, ଉପର ତଲ ହେଇଗଲା। କାଁ କହେସନ୍ ଏଟା? ମୁଇଁ ନି ଜାନେ, ଉପର ତଲ। कुछ ऐसा है। ପୁରା ଢୁକେଇ ଦବ। ଏନ୍ତା ନତା ଏଖନ୍ ଦେଖୁଛେ। ଦେଖିଦେବି ମୁଇଁ। बिजी औरत। अभी आया ना मज़ा। हम तो एंजॉय करते हैं। Oh, no, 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 no. ଘେସରି, ଘେସରି। ଏନେ ତ, ଏନେ ନା ଆଉ ଟିକେ ଇଏ ହେତା। ଅଣ୍ଡା ନେଇ ସାରଲୁ। ଏଦେ, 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 ଏଦେ। ଆଉ ତ ଘର୍ ଯାଉଛୁ। ତ ଆମର୍ ଭ୍ଲଗ୍‌କେ ଲାଇକ୍, କମେଣ୍ଟ, ସେୟାର କରିକି ନି ଭୁଲ। ତ ବାଏ ବାଏ ଗାଇଜ୍।